መርሐብኩም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌና እግል ዮም ሳምን ኖቨምበር ዱሉይ ለሀለ አክባር እንቀድመልኩም። አክባር ለቀርብልኩም መሐመድ ጅመ መሐመድ ዑመር አና። ካሰልፍ ዐባይ ርእሱ። ረኢስ ኢሰያስ እስክ ሐዲስ ለተሐረ ረኢስ አሜሪካ ልእከት አሰናይ ነድአ። እት ጋብሆት አንበጣ ባዶብ ዲብ ኩሉ አቃሊም ጅህድ ለአተላሌ ህላ። መራዐየት ደገልል እብ ገበይ ዕልምየት ሐቆ ለጋ ፍገሪት ዝያድ ወደቀበት ዐለት በህላ። ጀግራይ ሕዝብ ዲሞቅራጢ ጆ ባይደን ዲብ ሕርያን ረአሰት አሜሪካ ተዐወተ። ፈረንሳ እት መንጠቀት ምውዳቅ ጸሓይ አፍሪቅያ ህለዮት ዐስከርየት እግል ጠንቀስ ክምሰል ትሸሬሕ። ቻይና ወህንድ እብ ቅድየት ሕዱድ ሳምናይት ደውረት ውቁላም ቃደት ዴሽ ሰርገለያ። ረኢስ ኢሰያስ አፈወርቂ ዕልብ 64 ረኢስ አሜሪካ እንዴ ገአ ለተሐራ ጆ ባይደን ዮም አሰቦሕ ልእከት አሰናይ ነድአ። ረኢስ ኢሰያስ ዲብ ልእከቱ፣ እብ ስሜት ሸዐብ ወሕኩመት ኤረትርያ እግል ረኢስ እንዴ ገብአ ለተሐራ ባይደን አሰናይከ ሐቆለ ቤለዩ፣ ናይ ሕበር ለገአ አህዳፍ ሰላም ወመስኩበት ናይ እለ መንጠቀት እግል ልትአከድ፣ ኤረትርያ ምስል እዳረት አሜሪካ ዕላቀት ሰኔት እግል ተህሌ እለ ንየት ክምሰል በ አከደ። እት ክፍለት ወርሕ ኦጎስት ሰነት 2020 ለአንበጣ ወላይ ወራር አንበጣ እብ ዐውቴ ዲብ ሐንተ መራቀበት ክምሰል አተ፣ ምን ወርሕ ኦክቶበር እንዴ አንበጠ ምን አቶብያ ለተዐደ እብ ትሉሉይ አንበጣ እግል ልእተ ክምሰል አንበጠ፣ እስክ እለ ሃድል ዮም ለጅህድ ልተላሌ ክምሰል ሀላ፣ ፈርዕ ዕላቃት ዓም ውዛረት ሐርስ ዲብ ተቃሪር አቃሊም እንዴ ረከዘት ዲብ ኤሬና ዲበ ነድአቱ ሐብሬ ተአፍህም። እብ አሳስ እሊ፣ ዲብ ረአስ ለአወራር ምን አቶብያ ለመጽአ አንበጣ ሰቦት፣ ዲብ ኩላ ለዐድ አድውየት ለገብእ ዲቡ ፊሒነ አራዲ 30,000 ሄክታር ባጽሕ ክምሰል ሀላ፣ ለካድም ህዬ ፈድል ጅህድ ሕኩመት ወሸዐብ ልተላሌ ክምሰል ሀላ፣ እት ውዛረት ሐርስ መስኡል ውሕደት ራቀቦት ባልዒን አሰይድ ቴድሮስ ሐብራ። ምስል ሕዱድ አቶብያ እባ ህሌት ዲቡ መሳፈት ቅርብት እብ ትሉሉይ ዝያድ እዴ ለገአት ዲቡ አቃሊም ግብለት፣ ፈድለ ቀደም እላ ለዐላ ተእሂል፣ ተውዕያት ወአብዕድ መዳላይ ዲብ ዳፍዖት አንበጣ ወራት ሕሙድ ክምሰል ሰርገላ ዲበ ቅስም ሐርስ ወአራዲ አቅሊም ግብለት መስኡል ውሕደት ሕፍዘት ዓፍየት ብቅል አሰይድ ሐጎስ ሀይለ አትአመረ። አሰይድ ሐጎስ እብ ተውሳክ፣ ዲብ አቅሊም ግብለት እስክ ወርሕ ኦክቶበር ዲብ ዘሪእ ለጀሬት መደረት እብ መጆብ ፊሒነ አራዲ ሰኒ ድሁር ክምሰልቱ ወዳፍዖት ወራታት አንበጣ ህዬ እስክ እለ ልተላሌ ክምሰል ሀላ ወደሐ። እት አቅሊም ምግብመ ሕድ እበ ሸቢህ ወራር አንበጣ ሰቦት ይአትካረመ፣ እስክ እለ ዲብ ዝያድ 6,000 ሄክታር ስርጉል ወራታት ክምሰል ገአ፣ መስኡል ዐማር ብቅል አቅሊም ምግብ አሰይድ አስራት ሀይለ ሸርሐ። አሰይድ አስራት ዲብ አቅሊም ምግብ ዲብ አካል ለጀራ ደረር ሰኒ ሑድ ክምሰልቱ፣ ወራታት ዳፍዖት ህዬ ልተላሌ ክምሰል ሀለ ሐብራ። ሐረስቶት አካሎም ምን ጽባቤሕ ሰበት አተው ለጀሬት መደረት ምስል ለእብ ደረጀት ወጠን ለዘርአ ዘሪእ ልትረኤ ዲብ ሀለ ሑድ ክምሰልቱ፣ እብ ዓመት ህዬ አካል ምን መደረት አንበጣ ደማን ክምሰል ረክባ ተቃሪር ለአፍህሞ። ምናተ፣ ወራራት አንበጣ አስክ እለ ሰበት ይአትካረመ መትሐሳር ሐረስቶት ወኩሎም ለከስሶም አጅህዘት እግል ኢዚድ ለኢልትበተክ አካል ህዬ እብ ሸፋግ እግል ልትበተክ ውዛረት ሐርስ ተአትፋቅድ። እት ዓይላት ለህሌት ሕሽመት መራዐየት ደገልል እብ ገበይ ዕልመይት ምን ትተሌ፣ ዲብ መንበሮ ናይላ ለራዑ ወለደገልል ጠረት ሰኔት ክምሰልቡ ምኤምረት ለሐብሮ። እት እስብዳልየት ከረን ምኤምራይ ዓፍየት አቅል ነርስ መብርሃቱ ክፍላይ እግል ኤሬና ዲብ ሀበየ ሐብሬ፣ ዲብ ዐድነ ለህሌት መራዐየት ደገልል ኦሮ ምን ሕሹም ሰዋልፍ ምጅተመዕነ ክምሰልቱ ዲብ ሸሬሕ፣ እት ረአስለ መራዐየት ላኪን፣ እት ደገልል ለልትርኤ ተቅይር ጠቢዐት እብ ዋጅብ እግል ልፍሀሙ ክምሰል ቦም ወደሐ። ነርስ መብራቱ እንደ አትላ፣ ምን 65 ሰነት ወለዐል ዲብ ገሮብ ወአዳም ክምሰል ድዕፍ አስዑድ፣ ስማዕ ወርእየት ወዲብ ዐቅል ህዬ ለትፈናተ አሻይር ክምሰል ልትረአ ሐብራ። እሊ ምስል ዕቢና ናይ ዕምር ዲብ ዐቅል ለልትረአ አሻይር፣ ምን አዳም ዲብ አዳም ክምሰል ልትፈናተ ዲብ ለሐብር፣ ገሌ እንደ ሻፍጋ፣ ገሌ ህዬ እንደ ተአከራ ለልትጠወር ዲብ ገብእ፣ ክምሰል ሕማም መትረሳዕ፣ መትሀናን ወአብዕድ ክምሰል ሸምል ሸርሐ። እብ ፍንቱይ ሕማም ርስዔ እብ ብዝሔ ለልትርኤ ክምሰልቱ ለሸርሐ ነርስ መብራቱ፣ ለሕማም ዲባ እስትንቡረት መራዕየት ሰኔት ምን ረክብ፣ ለመትሀናን መዳፍዐት እግል ትግበእ እግሉ ክምሰል ቀድር አከደ። ነርስ መብራህቱ ዲብ ደንጎባ፣ ዲብ ደግልል ለሳድፍ ተቅይር ጠቢዐት ምን ሳርዮቱ ዳፍዖቱ ክምሰል ልትሐረ ዲብ ሸሬሕ፣ ሙጅተመዕ እብ ገበይ ዕልማይት ለተሌት መራዕየት ደግልል እግል ሊዴ አትፋቀደ። እት ፈርዕ ውዛረት ሐርስ አቅሊም ቅብለት በሐር ቀያሕ ለትነዘመ ዲብ ራትዕ አግቡይ ጽብጠት መትነፍዖት ወመትመዳድ አድውየት ንዋይ ክምሰልሁመ አህምየት ከልክሎት ዲብ ዳፍዖት ሕማማት ንዋይ እቱ ለረከዘ መሕበር ጎማት ምን ዮም 3 እስክ ዮም 4 ኖቨምበር ዲብ መዲነት ባጽዕ ሰርገለ። እተ ፈርዕ ምኤምራይ ከልክሎት ንዋይ ወእብ ሐሊብ ወንዋይ እግል ልምጸእ ለቀድር ሕማማት አሰይድ ወግሔ በርሄ እግል ኤሬና ዲብ ሀበ ሐብሬ፣ ከልክሎት ወራቀቦት አስክ ዐድ ለልአቴ ንዋይ ወፍገሪቱ እግል ልጅረ ለቀድር ለልልዔ ሕማማት ወመደረቱ እግል ዳፍዖት ምህም ክምሰል ቱ አፍሀመ። እት አቅሊም ለአትፈረገ መሸፈል፣ መራክዝ ተስዲር ወምፍጋር መናጊ ሚነት ባጽዕ፣ እድንያይ መከረይ ጣይራት ባጽዕ ክምሰልሁመ፣ ምስል ሱዳን ለለአትሓድድ ድዋራት ቅሮራ ክምሰልቱ ለሸርሐ አሰይድ ወግሔ፣ ከልክሎት ወራቀቦት በቃዐት ናይለ ምን ዐድ ለልትለአክ ልግበእ ወአስክ ዐድ ለልአቴ ንዋይ ወፍገሪቱ ዲብ ዓበዮት እተይ ክምሰልሁመ፣ ወቅት ወተክሊፍ ዲብ ሼቀኖት ዶር ዐቢ ክምሰል በ አከደ። መስኡል ውሕደት ሕፍዘት ዓፍየት ንዋይ አሰይድ መሐሙድ ሕሴን እብ ተረቱ፣ ራትዕ አግቡይ ጽብጠት ወመትነፍዖቱ አድውየት ንዋይ ወጀዶት ስጋ ወሐሊብ ምን ሕማም ናጊ እግል ልግበእ አህምየት ክምሰል ቡ ዲብ ለአፍህም፣ ሐረስቶት እብ ሰብ ምህነት ለኢትቀረረ አድውየት ንዋይ እግል ኢልትነፍዖ አትፋቀደ። ሰይድ መሐሙድ እንዴ አትላ፣ ዲብ ምዴርየት ገልዓሎ፣ ፎሮ፣ ባጽዕ፣ ግንዳዕ፣ ሽዕብ፣ አፍዐበት፣ ነቅፋ ወቅሮራ እብ ካድም ለልትረከብ ሰማን መራክዝ ሕፍዘት ዓፍየት ንዋይ ምንመ ሀላ፣ ምስል ፍሒለ ናይለ አቅሊም ወመናበረት ስብክ ወስግም ናይ ሸዐብ ወመትመዳዱ አስክ እላ ለትትሐዜ ደረጀት ባጽሕ ክምሰል ይሀለ ሐበረ። ምሸርከት እብ ተረቶም፣ ዲብ መሕበር ጎማት ለተሀደገ ዲቡ አርእስ፣ ዲብ ሐረስቶት ወዲብ ሐርስ ለከድሞ መዋጥኒን እብ ዋሴዕ እግል ልስበቅ ጅህድ ሕበር ምህም ክምሰልቱ ዲብ ሸርሖ፣ በቃዐቱ ለኢተአከደት ኢቃኑንያ አድውየት ክምሰልሁመ ንዋይ ወፍገሪቱ እግል ልትከረዕ ወራታት መታብዐት እግል ትደቀብ፣ ፈዛዐት ምጅተመዕ እብ ዓመት ናይ ሐረስቶት አግደ እግል ልትወቀል ወብዕድ አራእ ቀደመው። ሙዲር ዓም ቅስም ሐርስ ወአራዲ አቅሊም ቅብለት በሐር ቀያሕ አሰይድ ሚካኤል ተኬ ዲብ አስመዐ ከሊመት፣ እምበል ገበይ ቃኑንየት ለልአቴ አድውየት ንዋይ ልግበእ ወፍገሪቱ ምኤምራይ ለኢለአትመቃርሑ ሰበት ኢገብአ መደረት ክምሰል ቡ ዲብ ወዴሕ፣ ለጋሪት እብ መትሐሳር እንዴ ትርኤት፣ ክሎም ሰብ ሽርከት ምስል ፈርዕ ውዛረት ሐርስ እንዴ ተዓወነው ዲብ ዳፍዖቱ እግል ልክደሞ አትፋቀደ። ሓይሳም ወሓይሳት መጣበረትና ሐቆለ መትዐደይት አክባር ካርጅ ልተላሌ። መጃግራይ ሕዝብ ዲሞቅራጥ ጆ ባይደን ዲብ ሕርያን ረአሰት አሜሪካ ተዐወተ። ወ78 ሰነት ላቱ ባይደን እግል ረኢስ ዶናልድ ትራምፕ እንዴ ፈላቱ፣ 64ይ ረኢስ አሜሪካ እንዴ ገአ ልትሐሬ ለህለ። ዶናልድ ትራምፕ ሐቆ ሰነት 1992 እግል ኦሮ ወካን ሌጠ ለሻመ ረኢስ አሜሪካ ዲብ ገብእ፣ እግል ሳልሰይት ኢነቱ ዲብ ሕርያን ለጃገረ ባይደን ህዬ እብ ዕምር ለዐበ ረኢስ አሜሪካ ገብእ ህለ። እሊ ክእኒ ዲብ ሀላ፣ ካማላ ሃሪስ ናይበት ናይላ ለተሐራ ረኢስ አሜሪካ ለትገብእ ናይ ሰልፍ ምን ጸላይም አፍሪቅይን ለትወለደት ናይ ሰልፍ ዲብ ካልአይት ለትወቀለት ደረጀት ሰልጠት ትትሐሬ ለህሌት ወለት አሜሪካ ጋብአት ህሌት። ጆ ባይደን እግል ውሕደት አሜሪካ ክምሰል ሸቄ ሐቆ ለተዐወተ እተ ሀበዩ ሸርሕ ሕቡር ህለ። ለፍገሪት ናይ ሕርያን ለኢትከበተ ትራምፕ ላኪን ዲብ መሐከመት ሸክወት ክምሰል ቀደመት አመረ። ፈረንሳ ዲብ መንጠቀት ምውዳቅ ጸሓይ አፍሪቅያ ህለዮት ዐስከርየተ እግል ተንቀስ ክምሰልቱ ዔማታት አክባር እግል ዔማት ዐስከርየት ናይለ ዐድ እንዴ ዘክረ ሐብረ። ለምስዳር እግል ብዕዳት ድወል አውሮባ ዲበ መንጠቀት አርደት እግል አጥፍሖት ክምሰልቱመ ህዬ ለሐብሬ ተፍህም። ጀርመን፣ ብሪጣንያ፣ ቤልጁም፣ ጅምሁርየት ቼክ፣ ዴንማርክ፣ ኤስቶንያ፣ ሆላንድ፣ ኖርወይ፣ ፖርቱጋል ወሽዌደን ለልትረከበ ዲዮን ድወል አውሮባ ፈረንሳ እግል ልስደያ ዲብ መንጠቀት ምውዳቅ ጸሓይ አፍሪቅያ ዴሽ እግል ልንደአ እት ለሐብራ ጻንሐት ተን። ምናተ ዲበ መንጠቀት ዝያድ 5000 ዐስከሪ ፋረት ለህሌት ፈረንሳ፣ ዴሻ ክምሰል ተነቅስ አስክ እለ ሕብርት ህሌት። እርሃብ እግል ጋብሆት ዲበ መንጠቀት ለሀላ ናይ ካርጅ መትአታታይ ዐስከርየት እግል ለአጠይልል እብ ድግማን ኬልሞ ክምሰል ሀላ መተቅበለት ናይለ ድዋል ሸርሖ። ቻይና ወህንድ እብ ቅድየት ሕዱድ ዲብ ፍንጌሀን ክሉቅ ለሀላ ሐዲስ ክላፍ ዐስከርየት እግል ልትሀወን ሳምናይ ደውረት ውቁላም ቃደት ዴሽ ሰርግለያ። እት ዮም 7 ኖቨምበር ዲብ ሕዱድ ክልኢተን ለድወል ለገአ ህድግ ቀደመን ለለትበጸሐ እትፋቅ ፈዓሊ እግል ልግባእ ክምሰል ከድማመ ትፋሀመ። እምበል ዴሽ ክልኢተን ለድወል ለጋድእ ምስዳራት እግል ኢልንስኦ፣ ዲብ መጃላት ዐስከርየት ወዲፕሎማስየት ለገብእ ህድግ ህዬ ዝያድ እግል ለአተላልያሁ እትፉቃት ህለ። ውቁላም ሰብ ሰልጠት መዝ ቻይና ወህንድ ዲበ መጽእ ወቅት ቅሩብ ሕድ ለሸብህ ህድግ እግል ሊደው ክምሰልቶም አተመረው። ዴሽ ህንድ ወቻይና ዲበ ሐልፈ ወርሕ ዩንዮ እበ ወደው ነዓር ዲብ አዳም መደረት ክምሰል ጀሬት ወእብ ሰበቡ ህዬ እት ፍንጌህን ለዐለ ፍንጌር ሕዱድ ክምሰል ደቀበ ልትዘከር። ክልኢተን ድወል ዝያድ 3500 ኪሎ ሜትር እብ ዋጅብ ለኢተአሸራ ለኢተሐደደ ሕዱድ ክምሰል በንመ ልትሸረሕ። ሐይሳም ወሐይሳት መጣብላትና አክባር ዲለ ታማ። ሰላመት ንትርኤ።